ທານກ້ອມເລື່ອງ ສາກກະເບືອປາບພໍ່ສ່ຽວ. ເລື່ອງມີຢູ່ວ່າ ສາວສີຜູ້ເປັນເມຍ ອົດບໍ່ໄຫວກັບຊຸມໝູ່ຜົວມານັ່ງກິນເຫຼົ້າຊຸມື້ຊຸມື້. ຂ້ອຍຕ້ອງມານັ່ງເຮັດກັບເຂົ້າຈົນດົກຈົນດື່ນ, ຖ້ວຍຈານກໍຂ້ອຍລ້າງ, ສາກຕຳບັກພິກກໍຄາຄົກຢູ່ນີ້ລະ. ມັນຕ້ອງຈັດການແລ້ວ ຊຸມໝູ່ຜົວຂີ້ເຫຼົ້ານີ້. ວ່າແລ້ວສາວສີກໍເລີຍຄິດແຜນການຊິກຳຈັດຊຸມໝູ່ຜົວຂີ້ເຫຼົ້າ. ຄືນນີ້ທິດແຍ້ມໝູ່ຜົວມານັ່ງຖ້າກິນເຫຼົ້າຄືເກົ່າ, ຂະນະທີ່ທິດດຳຜູ້ເປັນຜົວກຳລັງອາບນ້ຳຢູ່ໃນເຮືອນ. ສາວສີກໍຫຍິບສາກຕຳພິກມາລ້າງ, ລ້າງແລ້ວກໍລ້າງອີກ, ຂັດແລ້ວກໍວາງ, ແລ້ວກໍລ້າງ ແລ້ວກໍຂັດ, ແລ້ວກໍຈົ່ມວ່າ ສະອາດລະບໍ່ນໍ? ສະອາດລະບໍ່ນໍ? ທິດແຍ້ມກໍແນມດ້ວຍຄວາມງົງໆ ເລີຍຖາມວ່າ ຫ້ວຍ ແມ່ສ່ຽວ ລ້າງຫຍັງຄັກແທ້? ສາວສີຜູ້ເປັນເມຍກໍເລີຍຕອບວ່າ ບໍ່ດອກຈ້າ, ຂ້ອຍກໍລ້າງດູຍ້ອນເຫັນວ່າພໍ່ສ່ຽວເປັນໝູ່ຮັກໝູ່ແພງຂອງຜົວຂ້ອຍນີ້ແຫຼ້ວ. ຈັກເປັນຫຍັງ ດຽວນີ້ເວລາຜົວຂ້ອຍເມົາ ຄືຈັ່ງລາວຊົງຊິປ່ວງ, ມັກເອົາສາກຕຳພິກໄປຍັດກົ້ນໝູ່, ຍັດມາແລ້ວສາມສີ່ຄົນ, ຈົນໝູ່ພາກັນແສບດາກ, ບໍ່ກ້າມາຢາມລາວອີກແລ້ວ. ຂ້ອຍເລີຍຢ້ານເຈົ້າຊິແສບດາກ, ຂ້ອຍເລີຍລ້າງໃຫ້ສະອາດກວ່າໝູ່. ແນວເຈົ້າເປັນສ່ຽວຮັກສ່ຽວແພງຂອງຜົວຂ້ອຍເນາະ, ຂ້ອຍຕ້ອງດູແລດີໆ. ທິດແຍ້ມສະດຸ້ງເຮືອກ, ພະໂວ້ລຸກຂຶ້ນພວດ. ຫ້ວຍ ອີ່ຫຼີບໍ່ແມ່ສ່ຽວ? ຄືຊັ້ນຂ້ອຍເມືອບ້ານກ່ອນເດີ, ຂ້ອຍຢ້ານແສບດາກ. ເວົ້າແລ້ວທິດແຍ້ມກໍຍ່າງຈ້ຳອ້າວອອກຈາກເຮືອນໄປ. ພໍທິດດຳຜູ້ເປັນຜົວອາບນ້ຳແຕ່ງຕົວແລ້ວ ກໍຖາມເມຍວ່າ ອ້າວ ທິດແຍ້ມໄປໃສແລ້ວ? ຫວ່າງຫັ້ນຄືຈັ່ງໄດ້ຍິນສຽງຢູ່. ເມຍກໍຕອບແບບໜ້າເສີຍໆລຽບໆວ່າ ສົງໄສລາວຊິຄຽດໃຫ້ຂ້ອຍ, ລາວຂໍສາກຕຳບັກພິກ, ຂ້ອຍບໍ່ໃຫ້, ລາວເລີຍຄຽດ. ຍ່າງເມືອບ້ານໄປແລ້ວ. ຜູ້ເປັນຜົວຫງຸດຫງິດ ດຶງສາກຈາກມືເມຍຢ່າງແຮງ. ຫ້ວຍ ເຈົ້ານີ້ກໍໂພດກະໂພ, ໝູ່ຂ້ອຍຂໍສາກຊື່ໆ ກໍຊິມາແພງວ່າເຮັດອີ່ຫຍັງ? ວ່າແລ້ວກໍແລ່ນຕາມໝູ່ອອກໄປ. ພໍເຫັນຫຼັງທິດແຍ້ມແຕ່ໄກໆ ກໍຮ້ອງເອີ້ນໄປວ່າ ທິດແຍ້ມ! ສ່ຽວ! ສ່ຽວ! ທິດແຍ້ມ! ສ່ຽວ! ສ່ຽວ! ກັບມາກ່ອນ, ກັບມາເອົາສາກກ່ອນ. ທິດແຍ້ມຫັນກັບໄປຕົກໃຈຢ່າງແຮງ. ຫ້ວຍ ບັກດຳມັນເອົາອີ່ຫຼີຕົວນີ້. ວ່າແລ້ວກໍແລ່ນລົງທົ່ງ. ກູບໍ່ເອົາແລ້ວ, ກູຢ້ານ, ກູບໍ່ມາກິນເຫຼົ້າເຮືອນມຶງອີກແລ້ວ. ບັກດຳກໍຮ້ອງຕາມ, ກັບມາກ່ອນສ່ຽວ, ກັບມາເອົາສາກກ່ອນ. ໄດ້ຍິນຈັ່ງຊັ້ນ ທິດແຍ້ມແຮ່ງຢ້ານ, ແລ່ນເລັວກວ່າເກົ່າ. ມຶງເກັບສາກໄວ້ໂລດ, ກູບໍ່ເອົາດອກ.